मनीषा मध्यम सहयोगी रही आम सहित अधिक सूचना सूचनापाई भुवनेश्वर आंचलिकाणिपा विज्ञान केन्द्र सम्मुखु मनीषा जहाँ पाप विज्ञान केन्द्र पक्षर लेटेस्ट अपडेट मिलूं जे दाना बर्तमान बात्यारिणत हो एवं ये दाना आगो को जाई भीषण बात्यारे परिणत हो आज सन्ध्यू तार इफेक्ट देखा मिल क्यों जिले में प्रथम यार प्रभाव देखा मिल पा मनीषा बर्षा केतु आरंभ हो पारे ଦେଖନ୍ତୁ ସୁପ୍ରିୟା ଦୀର୍ଘ ଦିନ ହେବ ବାତ୍ୟାକୁ ନେଇକି ଆଲୋଚନା ହୋଇଛି ବାତ୍ୟା ଯାହାର ନାଁ ରଖାଯାଇଛି ବର୍ତ୍ତମାନ ସମୟରେ ଦାନା ଏବଂ ଗଭୀର ଅବପାତରେ ଯାହା ସମୁଦ୍ର ଗର୍ଭରେ ରହିଥିଲା ତାହା ବର୍ତ୍ତମାନ ସମୟରେ ବାତ୍ୟା ଦାନାରେ ପରିଣତ ହେଇଯିବା କଥା ପାଣିପାଗ ବିଭାଗ ତରଫରୁ ସ୍ପଷ୍ଟ କରାଯାଇଛି ଏବଂ ପ୍ରତିକ୍ରିୟା ମଧ୍ୟ କିଛି ସମୟ ପୂର୍ବରୁ ଶୁଣୁଥିଲେ ତେବେ ପାଗରେ କଣ ପରିବର୍ତ୍ତନ ଆସିବ ପାଗରେ ପରିବର୍ତ୍ତନ କେବେଠୁ ଆସିବ ଏବଂ କାହିଁକି ବାତ୍ୟାର ପ୍ରଭାବ ଏପର୍ଯ୍ୟନ୍ତ ଜଣାପଡ଼ୁନି କାରଣ ଦୀର୍ଘ ଦିନ ହେବ ଯେହେତୁ ଆଲୋଚନା ଚାଲିଛି ଲୋକଙ୍କ ମନରେ ଏ ପ୍ରଶ୍ନ ଆସୁଛି କି ଏ ପର୍ଯ୍ୟନ୍ତ କିଛି ହେଇନି ବର୍ଷା ହେଉନି ଖରା ହେଉଛି ବେଗ भा सूचना रचार पगर परत देखील मिळवण्यातकूळ हा सहन रेग रु रुचा किलोमीटर घंटा प्रति रुकी आकलन आज तरी धीरे धीर जे बात्या ठीषण बात्या परिणत हव अर्थात ज्या आकलन करू आसन काही सकाळ सुधा या भीषण बात्यार रूप नाही सारण बात्यार रूप धीरे धीरे धीर जे कुळ ଉପକୂଳ ଆଡକୁ ଆଗକୁ ବଢିବ ଯାହା ତାର ରାଡର ରଖାଯାଇଛି ବର୍ତ୍ତମାନ ପର୍ଯ୍ୟନ୍ତ ଅ ପୁରୀରୁ ସାଗର ଦୀପ ମଧ୍ୟରେ ଏହାର ରାଡର ରଖାଯାଇଛି

বডি বড়ি চাল ধন্যবাদ মীষা আপনার সমস্ত সূচনা